ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ሔለል ኦክቶበር ሰነት 2024 ዱሉይ ለሀለ አክባር፣ ከሰልፍ ርእስ አክባር። ወዚር ካርጅየት ኤረትርያ ዲብ ምጅልስ ቅራን ሸረሕ አስመዐ። እት አቅሊም ግብለት በሐር ቀያሕ ህድግ ዐማር ገብእ። እት አቅሊም ግብለት በራምጅ ፈን ጅግራታት አውራ ገብአ። ሩስያ ሜዛንየት ዐስከርየት ክምሰል ትወስክ አትአመረት። ግብለት ኮርያ ዕፌ አስለሐት ጥዉር ወባለስቲክ ሚሳይል ወዴት። ሩስያ ወኢራን እትፋቅያት መዓወነት ሕበር ፈረመያ። ምን አርእስ አክባር ዲብ ተፋሲሉ። ወዚር ካርጅየት አሰይድ ዑስማን ሳልሕ ዲብ 79ይ እጅትማዕ ዓም መጅልስ መነዘመት ቅራን እተ ለአስመዐ ከሊመት፣ ለእጅትማዕ ዲብ አሀምየት ለበ መትዐደይት መርሐለት እድንያይ ንዛም ገብእ ክምሰል ሀለ እንዴ ሐበረ፣ ረአይ ወመብደእ ኤረትርያ ዲብ ለትፈናተ ቅደይ ቀደመ። ዝያድ ተፋሲል እሊ ከበር ምን ዓሽ አስማንዳር ልተላሌ እግልኩም። 30 ሰብተምበር አምሱይ ዲበ ቀደመየ ከሊመት፣ ወዚር ዑስማን ቀደም ኦሮ ዘበን መሕበር ድወል ልትአሰስ ዲብ ሀላ፣ እድንያይት ሰላም እግል ትትመደድ እንዴ ትበህለ ክም በገሰ፣ ምናተ እግል ለአድምዕ ሰበት ኢቀድረ ካልኣይ ሐርብ ዐለም ክምሰል ቀንጸ፣ ሐቆ 25 ሰነት ዲብ አካኑ ለተአሰሰ መጅልስ ቅራንመ ሐርብ ብዕድ እግል ልትከረዕ ወእድንያይት ሰላም እግል ትትአከድ ለአመመ ምንመ ዐለ፣ ዐለም ዲባ እብ ሐርብ ብሩድ ለልትአመር ዘበን ክምሰል አቴት፣ እሊመ ሰላም እንዴ ኢለአመጽእ፣ ዲብ ሰነት 1991 እብ መትፈንጣር እትሓድ ሶቭየት ክም አክተማ ወሐዲስ ወኬልም ዘበን ዐሚም ክምሰል በገሰ አብርሃ። ኤመት ዲብ ለትፈናተ ድዋራት ዐለም ወድው ለህለው ፈውዳት ወመሻክሉ ዲብ ደረጀት ኬልም እግል ልብጸሕ ለሀለ አዋይን ለሸርሐ ወዚር ዑስማን፣ ቀድየት ፈለስጢን እንዴ ቀተልካ እግል አስረቶተ ለተዐለነ ሐርብ ወዲብ ድዋርነ ካልቀ ለሀለ ረብሻት፣ ዲብ አፍሪቃ ለትፈናተ መናጥቅ እቱ ገብእ ለሀለ ዋይዲባት መሻክሉ ወደማሩ፣ እት ላቲን አሜሪካ ገብእ ለሀለ አትባየዕ እደይ፣ ወዲብ አሮበ ወአሜሪካ ልትፈናጠር ለሀላ ልብን፣ ገብእ ለሀላ መቃወማት ሸዐብ እግል ልትሀነእ ለገብአ አብሳር ፈሸሎም ዲብ ሐልፈየ 30 ሰነት ለለርኤ ክምሰልቱ አፍሀማ። ወዚር ዑስማን እንዴ አትላ፣ እብ ገበይ መሕበር ድወል ልግባእ ወገበይ መጅልስ ቅራን ዲብ ሐልፈየ 100 ሰነት፣ ዲብ ሽዑብ ዐለም ለዐለ ዐሸም ሀደፍ እድንያይ ንዛም ዐድል ክምሰል ኢትባጽሐ፣ ምናተ እሊ ሰእየት ለልአበትክ እንዴ ኢገብእ፣ ዲብ መቃብሉ በታከት ወመዳፍዐት ክምሰል ለአዳቅብ አፍሀማ። ተጃርብ ሸዐብ ኤረትርያ እበ ከስስ ዲበ ሀበዩ ሸሬሕ ወዚር ዑስማን፣ ዲበ ሐቆ ካቲመ ካልኣይ ሐርብ ዐለም ለመጽአ ሐድ 80 ሰነት፣ ኤረትርያ እግል መሳልሕነ ስትራተጂ ኢትከድም ሰበት በህለት፣ ሸዐብ ኤረትርያ ናይ 50 ሰነት ናይ ስያሰት ወስላሕ ግድላ እግል ሊዴ ወእስትሽሃድ ቃሊ እግል ልድፋዕ ክምሰል ቀሰባ፣ ሐቆ ሕርያትመ እብ ደግሽ ሕዱድ ሄራር ዐማር ክምሰል ኢሰርግል ለወዴ ለትቀረረ መኔዕ፣ ለከስረዮ አብካት ወለሰበበየ ደማር ቀላል ክምሰል ይዐለት፣ ምናተ ስሙድ ሸዐብ ኤረትርያ ክምሰል ሳብታ ወዳቀበ ሸርሐ። እት ደንጎበ ህዬ ዲብ ኤረትርያ፣ ዚምባብዌ፣ ቬንዙዌላ ወኩባ ለትቀረረ መኔዕ እግል ልትረፈዕ ሐቆ ተሐሰበ፣ ምን ናይ ኦሮ ዘበን ግድላ ወመዳፍዐት እብ ስሙድ ወምስንዮት ትርድት አሰሶት እግል በክት ለአተርፍ ሕርያን ክምሰል ኢኮን እንዴ ወድሐ፣ ምጅርሚን መስኡልየት ቃኑን እግል ልርፍዖ ወዐድል እግል ልትአከድ ክምሰልቡ አትፋቀደ። ሐምደኪ ዓሽ አስማን። ሓክም አቅሊም ግብለት በሐር ቀያሕ ሰፊር መሐመድ ሰዒድ መንታይ ዲብ በራምጅ ዐማር ለአተንከበት ህድግ ዲብ ዮም 27 ሰብተምበር ዲብ እዳረት ደዋይሕ ዋዲ ወዳ። ሰፊር መሐመድ ሰዒድ መንታይ እትለ ሰነት ጎነ ወግራሃ በራምጅ ዐማር እብ ዓመት፣ ሕፍዘት ማይ ወትርበት ህዬ እብ ፍንቲት እግል ልትከደም ዲቡ ስታት ክምሰል ሀለ እንዴ ሐበረ፣ ዲበ ሐልፈ ናይ መዳፍዐት ወዐማር በራምጅ ለአትረከበ ተጃርብ ቀሊል ሰበት ኢኮን፣ እግል ዐቦት ወመትቀዳም ኩሉ ለገብእ መትነዛም ወመሻረከት ሸዐብ እግል ልትአከድ ላከ። ሸዐብ ከደማት እጅትማዕየት ታምም እግል ልርከብ ምን አውለውያት ሕኩመት ክምሰልቱ እንዴ ወድሐ ህዬ፣ አፍይሖትለ ቀደም እለ ለአትዳላ ወብንየት ሐዲስ መአሰሳት ክፋል ናይለ ምስተቅበል በራምጅ ክምሰልቱ እንደ ሐበረ፣ ፍንጡር ለሀላ ቀወሺ ወደገጊት እግል ልትከምከም ትፋና። እተ መናሰበት መሻረከት ደረሰ ዲብ ተዕሊም እግል ትትወቀል ወአሽቃል ሕፍዘት ማይ ወትርበት እግል ልትደቀብ ወዕሹር ሸዐብ እግል ልግበእ እብ ክሱስላ ጽቡጥ ለሀለ ሽቅል እበ ከስሶም መስኡሊን ሸሬሕ ተሀየበ። መሽተርከት እብ ጀህቶም ዲብ ፈዓልየት ናይለ በራምጅ ዶሮም ክምሰል ቀድሞ አከደው። እሊ ክእነ ዲብ እንቱ፣ ሰፊር መሐመድ ሰዒድ ማንታይ ዲብ ዐሰብ ዲብ ምህነት ሐርስ ምስለ ሸቁ ጀሃት እንደ አምሐበረ፣ ዶሮም እግል ልወቅሎ ወእስክ ለትደሀረት ደረጀት መጅተማዕ እንደ ትከረው እግል ልሽቀው ትፋነዮም። ዲብ አቅሊም ግብለት እብ መዓወነት ቅስም ዓዳት ወርያደት ወመሕበር ሸባብ ወደረሰ ኤረትርያ ለትነዘመ ናይ ፈን ወዓዳት ጅግረ ለክምክም በራምጅ ፈን አውራ እግል ካልአይት ኢነቱ ዲብ መዲነት መንደፈረ ትሰርገለ። እላ ምን ዮም 24 እስክ ዮም 26 ሰብተምበር ለትሰርገለት ጅግረ፣ ሕላይ፣ ስስዒት፣ ሽዕር ወበህል ነባሪ ለትከምክም ዲብ ገብእ፣ ምን ክሉ ለአቅሊም 207 መትጃግረት ክምሰል ሐድረው፣ መመቅርሓይለ በርናምጅ አሰይድ ግርማይ ገብረ ሐበረ። ሙዲር ዓም ዓዳት ወርያደት አቅሊም ግብለት አሰይድ አብርሃም ዮሐንስ ህዬ፣ ወራት ጅግራታት ጃኢዘት አውራ እግል ሐዳይስ ፈናኔን መንገት ለከስት ወአትሐሶሰ ዓዳት ለሀደፈ ክምሰል ተ ሸርሐ። መፈወድ ዓዳት ወርያደት ሰፊር ዘመደ ተክለ እብ ጀሀቱ፣ መውህበት ለቦም ሐዳይስ ፈናኔን እግል ልትሌለው ወልፍረው እስክ እዳራት ደዋይሕ ለአበጽሕ ጅህድ ምህም ክምሰልቱ እንደ ሐበረ፣ ክእነ ለመስል ጅግረ እብ ደረጀት ምዴርያት ወእዳራት ደዋይሕ እግል ልትነዘም ፊናሁ ሀበ። ሓክም አቅሊም ግብለት አሰይድ ሀብተአብ ተስፋጼን እተ ለአስመዐ ከሊመት ደቢ፣ አደቃብ በራምጅ ፈን ወዓዳት ክፋል እተ አተራድ ጅንስየት ወጠን ሰበት ቱ፣ እዳረት አቅሊም እብ ለተስትህል ክምሰል ከድም እቱ አከደ። ዲብ ደንጎበ፣ ዲብ ጅግረ፣ ሕላይ፣ ሽዕር ወበህል ነባሪ እብ አፍራድ ለተዐወተው ፈናኔን ጀዋኢዝ ማል ልትሀየብ ዲብ ሀላ፣ እብ ስስዒት አወላይት ምዴርየት መንደፈራ ወእብ ዕሙማይ ፍገሪት ህዬ ምዴርየት ዐዲ ቀይሕ ተዐወተያ። ጅግረ በራምጅ ፈን አውራ ዲብ ሰነት 2019 ለአንበተት መጃገረት አቅሊም ግብለት ተ። እት ምዴርየት ገሉጅ ከረም ዲብ ወክዳ ምን አንበተት ወምድር ቀሪማ እት ወክዱ ሰበት ተሐረሳ፣ ሓለት ግራህ ዲብ ሰኔት ሓለት ክምሰል ህሌት ወኪል ዐማር ብቅል አሰይድ ነጋሲ ሰረቀ አትአመረ። ሳልሕ ሙሰ ሐቢብ ተፋሲል ሀላ እግሉ። ትፈደል ሳልሕ። እት ምዴርየት ገሉጅ ከረም ዲብ ሒነ ሰበት አንበተት ወሐርስ ዲብለ ልትሐዘ ወክድ ሰበት ተማ፣ አዝረአት ዲብ ሓለት ሰኔት ክም ሀለ ወኪል ዐማር ብቅል አሰይድ ነጋሲ ሰረቀ አትአመረ። እግል ኤሪነ እተ ሀበየ ሐብሬ አሰይድ ነጋሲ፣ ዮም ዓመት ዝያድ 100 ናይ ሕኩመት ወብሕተ ትራክተራት እንደ ትፈረረያ፣ ዝያድ 100,000 ሄክታር ክም ተሐረሰ፣ ምን እሊ ህዬ ለ67,000 ሄክታር ማሼላ፣ 33,000 ሄክታር ስምስም፣ 828 ሄክታር ህዬ ብልቱብ ክምቱ ሸርሐ። እግል በርከት እተይ ሐረስቶት ዘርእ እግል ልባድሎ፣ እብ ፍንቲት ክም ከረ ስምስም ለመስል አዝረአት ዜድ እግል ልትነፍዑ ትፋና። ሓለት ወመትመዳድ ዝላም እበ ከስስ ህዬ፣ ዲብ ንቅጠት ገሉጅ እት 29 አምዕል 264.9 ሚሊ ምትር፣ እት ንቅጠት ተበልድያ ዲብ 14 አምዕል 255.4 ሚሊ ምትር፣ እት ንቅጠት ግርግፍ ዲብ 17 አምዕል 272 ሚሊ ምትር፣ ዲብ ንቅጠት እም ሐጀር እት 26 አምዕል 548.4 ሚሊ ምትር፣ ዲብ ንቅጠት ገርሰት እት 19 አምዕል 387.4 ሚሊ ምትር፣ ወዲብ ንቅጠት አክለላት ዲብ 20 አምዕል 416 ሚሊ ምትር ዝላም ክም ትሰጀለት አፍሀመ። አሰይድ ነጋሲ እት ደንጎባ፣ ማሼለ ዲብ ደረጀት ወሊድ፣ ስምስም ህዬ ዲብ ደረጀት ዕንቦባ ወየማት ባጽሕ ሰበት ሀላ፣ ሐረስቶት ግርሆም ምን ባልዒን እግል ልታብዖ ወአሻይር ባልዒን ዶል ልርኡ፣ አጊድ መክተብ ሐርስ እግል ለሐብሮ ትፋና። ሐምደከ ሳልሕ ሙሰ ሐቢብ። እት ቤት ከበር እግል ንትዐዴ። 27 ሰብተምበር እድንያይት አምዕል ስያሐት፣ ስያሐት እግል ሰላም እበ ትብል ስቅራት ዲብ ደረጀት አቅሊም ግብለት ዲብ መዲነት ዐዲ ቀየሕ ትዘከረት። ወኪል ቅስም ስያሐት አሰይድ ዮሐንስ አስገዶም፣ ዝክረት ለአምዕል እተ መጃል ፈሀም ራትዕ ጀላብ እግል ልስበቅ ለአመመት ክምሰልተ እንደ ሐበረ፣ ናይ መርሐለት ተሐድያት ዲብ አካኑ ዲብ እንቱ፣ እግል ጠወሮትለ መጃል ሕበር እግል ልትከደም ክምሰል ለአትሐዘ አፍሀመ። ርኢስ ሃይበት ከደማት ስያሐት ዲብ ምዴርየት ዐዲ ቀየሕ አሰይድ ሀብተ ሚካኤል አስፈሀ እብ ጀህቱ፣ እብ ደረጀት ምዴርየት ለሀለ አርዛቅ እት ለተአምር ለሀለ ፈሀም እግል ልዕቤ ወእግል ዐቦት ስያሐት ቀበት ዐድ ዶር ወመሻረከት ሃይበት ክዳማት ዐቢ ክምሰልቱ ወደሐ። ሙዲር ምዴርየት ዐዲ ቀየሕ አሰይድ ሀብተአብ ተስፋዝጊ ህዬ፣ ሃይበት ከደማት ከብተ ጋሸ ውጅህት እግል ለአርኡ ዲብ ልትወሴ፣ ምህነቶም እግል ልጠውሮ ተእሂል እግል ልትነዘም እግሎም ክምሰል ወጅብ አተንብሀ። እተ መናሰበት ዲብ አቅሊም ግብለት ለሀለ አካናት ታሪክ ላለርኤ እብ ቪድዮ ለአተለ ዕፌ ዕዱም ዐለ። መክተብ ውዛረት ዐመል ወመንገፎ እጅትማዕየት ፈሬዕ ምዴርየት አቁርደት እግል 137 ደረሰ ሕጉዛም ሰዳይት አላት ምህሮ ወዳ። መስኡለ መክተብ አሰይድ ግርማይ ገብረትንሳኤ እግል ኤሪና ዲበ ለሀበየ ሐብሬ፣ ለደረሰ ምን 12 መድረሰት እብ መደራእ መዳርሶም ለአትሌለው ክምሰልቶም እንደ ሐበረ፣ እብ ሰበብ መሻክል እጅትማዕየት ወእቅትሳድ ምን ዐግሎ ተዕሊም እግል ኢሊሪሞ ለአመመት ሰዳይት ክምሰልተ ሸርሐ። ክል ሰነት ለበርናምጅ ውዛረት ዐመል ወመንገፎ እጅትማዕየት ምስል ውዛረት ተዕሊም ዲብ ትትሳደ ክምሰል ትወድዩ አብርሀ። አሰይድ ግርማይ እንደ አትላ፣ ዋልዴን ወደረሳ ለአትገብእ እግሎም ሰዳይት ወመራዐየት እንደ ፈሀመው፣ ዲብ ድራሰቶም ዕዉታም ወፈዳብያም እግል ልግብኦ ክምሰል ልትሰእ ምኖም ዲብ ለሐብር፣ እሊ እንደ አመረው ዝያደት እግል ልክደሞ ትፋነዮም። ምስል ተለፍዝዮን ኤረትርያ ትህሌኩም ሐቆለ መዐደይት ህዬ እብ አክባር ካርጅ። ሩስያ እግል ዐስከርየት ለተፈግረ ሜዛንየት ዲብ ሰነት 2025 ዲብ ዝያድ 30 ምእታይት ክምሰል ትወቅላ ሐበረት። እብ አሳስ እሊ፣ ዲብ ሰነት 2024 ዝያድ 110 ቢልዮን ዶላር ለዐለት ሜዛንየት ድፋዕ ሩስያ፣ ዲብ ትመጽእ ሰነት ዲብ ሐድ 150 ሚልዮን ዶላር እግል ትወቅለ ክምሰልቱ ተአመረ። ሜዛንየት ድፋዕ ወአምን ሩስያ ሐድ 4 ምእታይት ምን ዓም ሕኩመት ለተፈግሩ ማል ክምሰል ገልብብ፣ እሊ ህዬ ሐቆ መትፈርታክ እትሓድ ሶቭየት ለዐለ እግላ መጃል ምነ ፈግረት ሜዛንየት ለትወቀለት ክምሰልተ ተቃሪር ለአፍህም። ግብለት ኮርያ ዮም ሔለል ኦክቶበር ባለስቲክ ሚሳይል ጥዉር ላብእቱ አስለሐት ዘበናይ እግል ዕፌ ቀደመት። ለዐድ እሊ ዕፌ ለቀደመት እብ መናሰበት መትአሳስ ዴሻ ዲበ ወዴቱ እሕትፋል ናይር ዐስከሪ ቱ። ለበርናምጅ አስክ ቅብለት ኮርያ ልእከት ለሓለፈት ለአልሓልፍ ክምሰልቱ መሐልሊን ዐስከርየት ለሐብሮ። እሊ ክእነ ዲብ እንቱ፣ አሜሪካ ተአምርተ ናይላ ምስል ግብለት ኮርያ ለህሌት እግለ ዕላቀት ዐስከርየት ዲበ ዕፌ ጥያራት ሐርብ ክምሰል አሻረከት ተሐበረ። ከሐይሳም ወሐይሳት መተቅብለትና እግል እለ ሰዓት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና። ወዚር ካርጀት ኤረትርያ ዲብ መጅልስ ቅራን ሸረሕ ቀደመ። እት አቅሊም ግብለት በሐር ቀያሕ ህድግ ዐማር ገብአት። እት አቅሊም ግብለት በራምጅ ፈን ጅግራታት አውራ ገብእ። ሩስያ ሜዛንየት ዐስከርየት ክምሰል ትወስክ አተመረት። ግብለት ኮርያ ዕፌ አስለሐት ጥዉር ወባልስቲክ ሚሳይል ወዴት። ሩስያ ወኢራን እትፋቅያት መዓወነት ሕበር ፈረመያ። ሐይሳም ወሐይሳት መተቅብለትና ናይለ ሰዓት አክባር ዲብ ለተምም፣ ምሴት ኬር ወበርከት ምስል ለተሌ በራምጃትና።